ທຳເຂົ້າກ່ອງງານກິລາ ວັນນີ້ເປັນວັນທີສອງແລ້ວຈ້າ. ງານກິລາມີທັງເບິດສອງມື້ເນາະ ເປັນມື້ວັນເສົາກັບມື້ວັນອາທິດ. ວັນເສົາຍາຍວີໄດ້ເຮັດເຂົ້າມັນໄກ່ໄປແລ້ວເນາະ ສ່ວນວັນອາທິດຍາຍວີກໍເລີຍເຮັດເຂົ້າຂາໝູ. ຕື່ນເຊົ້າຂຶ້ນມາອີຕາເວນລາວກໍຕຸນຂາໝູໄວ້ເລີຍ ແລ້ວກໍໄດ້ເຮັດກັບເຂົ້າກິນຍາມມື້ເຊົ້ານຳເນາະ. ມື້ນີ້ຊິເຮັດໜຶ້ງປາຕຳແຈ່ວຈ້າທຸກຄົນ ໜຶ້ງໃສ່ຜັກຫຼາຍໆເນາະ ແລ້ວກໍຕຸນຂາໝູໄປດ້ວຍ. ກໍຄືຊິຈຽວກະທຽມເຄື່ອງຫອມຂອງມັນ ຈຽວໄປສັກພັກ ເຄື່ອງຫອມຂອງມັນກໍຊິເປັນສີນ້ຳຕານຈັກໜ່ອຍ ແລ້ວກໍເອົານ້ຳຕານປີບລົງໄປຜັດໃຫ້ມັນລະລາຍ. ພໍມັນລະລາຍເສັດແລ້ວ ລາວກໍປຸງຈ້າ. ວິທີການປຸງຂອງລາວ ລາວກໍຊິໃສ່ຜົງນົວ ແລ້ວກໍເພີ່ມນ້ຳຕານຈັກໜ່ອຍເນາະ ແລ້ວກໍຊອດພູເຂົາທອງ ຊີອິ້ວຂາວ ນ້ຳມັນຫອຍ ແລ້ວກໍຕາມດ້ວຍຊີອິ້ວດຳ. ຂາໝູມື້ນີ້ກໍມີແຕ່ຂາໃຫຍ່ໆເລີຍຈ້າທຸກຄົນ ມີທັງເບິດສີ່ຂາ ແລ້ວກໍຊິມີຂາກິມາໃສ່ອີກຕັ້ງຫຼາຍເລີຍ. ແລ້ວກໍຈະທຳເຂົ້າກ່ອງທັງໝົດ 30 ເຖິງ 40 ກ່ອງ. ຄວາມຈິງແລ້ວນັກກິລາກໍບໍ່ມີຫຼາຍປານນັ້ນດອກ ນັກກິລາມີແຄ່ທີມດຽວເອງ. ປົກກະຕິກໍຊິມີທັງເບິດສອງທີມຈ້າ ກໍຄື U10 ກັບ U12. U10 ຕົກຮອບໄປແລ້ວ ເຫຼືອແຕ່ U12. ນັກກິລາລວມທັງໝົດກໍໄມ່ເຖິງ 20 ຄົນຈ້າ. ເຫຼືອຈາກນັ້ນກໍຊິມີກຳມະການນຳ ແລ້ວກໍຊິມີຍາດພີ່ນ້ອງພ້ອມ. ລວມໆແລ້ວເຮົາກໍຊິສັບຂາໝູທັງເບິດນັ້ນແຫຼະ ໄດ້ເທົ່າໃດກໍເທົ່ານັ້ນແຫຼະເນາະ. ພຸ້ນ ອີຕາເວນຕັກຂາໝູໄປແລ້ວພີ່ນ້ອງ. ໂອ້ຍໆໆໆ ລະວັງເດີ. ອຸ້ຍ ຄັກຂະໜາດເດ້. ພຸ້ນ ແຖມຍັງໂຊອີກຕ່າງຫາກ ເອົາຕົກລົງຫັ້ນຊະເດີ. ຕຸນຂາໝູຂອງເຮົາກໍເປັນອັນວ່າສຸກລຽບຮ້ອຍແລ້ວຈ້າ ພ້ອມທີ່ຈະສັບ. ວັນນີ້ເຮົາຈະທຳແພັກເກັດໜ້າຮັກໆຈ້າທຸກຄົນ ເພາະວ່າມັນເປັນກ່ອງເຂົ້າທີ່ມີຂະໜາດໃຫຍ່ຂຶ້ນ. ເມື່ອວານນີ້ກ່ອງເຂົ້າມັນນ້ອຍໆໜຶ່ງເນາະ ບໍ່ແມ່ນຫຍັງດອກ ກ່ອງເຂົ້າມັນເຫຼືອຈາກການເຮັດໂຮງທານ ທີ່ຍາຍວີໄປເຮັດໂຮງທານເຂົ້າຂາໝູມື້ນັ້ນເນາະ. ກ່ອງເຂົ້າມັນກໍຍັງເຫຼືອ ຍາຍວີກໍເລີຍເອົາມາໃຊ້ປະໂຫຍດຈ້າ ເອົາມາໃສ່ເຂົ້າມັນໄກ່ເມື່ອວານແລ້ວ. ວັນນີ້ກໍເລີຍຊື້ມາໃໝ່ຈ້າ ເອົາໃຫຍ່ແດ່ຈັກໜ່ອຍເນາະ. ຂາໝູກໍຂາບັກໃຫຍ່ເນາະ ຂາໜຶ່ງກໍເຮັດໄດ້ເປັນສິບໆກ່ອງເລີຍ. ອີຕາເວນກໍສັບຈ້າທຸກຄົນ ສ່ວນໂຄດແຮກເພິ່ນກໍກອກນ້ຳຂອງມັນ. ເທື່ອນີ້ເຮົາຊິມີນ້ຳຂາໝູໃສ່ໄປນຳເນາະ ແລ້ວກໍຊິມີພິກນ້ຳປາພ້ອມ. ໃນກ່ອງກ່ອງໜຶ່ງກໍຈະມີຂ້າວ ແລ້ວກໍຈະມີໝູ ແລ້ວກໍຈະມີນ້ຳຂອງມັນ ແລ້ວກໍມີພິກນ້ຳປາ ແລ້ວກໍຊອດນຳ. ກ່ອງມັນໃຫຍ່ຂຶ້ນເນາະ ເຮົາກໍເຮັດແພັກເກັດໄດ້ຕາມສູດເຮົາເລີຍ. ວັນນີ້ກໍຊ່ວຍກັນເໝືອນເດີມຈ້າ ກ່ອງໃຫຍ່ໆຈຸໆເລີຍ. ໂຄດແຮກເພິ່ນກໍໄດ້ມາຊອຍຄືເກົ່າ ແລ້ວເພິ່ນກໍຖ້າເອົາໄປພ້ອມເລີຍ. ກ່ອງທັງໝົດລຽງກັນ 30 ກ່ອງ ແຕ່ວ່າໄມ່ພໍຈ້າທຸກຄົນ. ຄົນນັ້ນກໍບອກເຜື່ອແດ່ເດີ ຄົນນີ້ກໍບອກເຜື່ອແດ່ເດີ. ສຸດທ້າຍແລ້ວເຂົ້າຂາໝູຂອງເຮົາກໍປາເຂົ້າໄປ 40 ກ່ອງເລີຍ. ເຂົ້າຂາໝູກິນກັບພິກນ້ຳປາເນາະ ພິກນ້ຳປາຖ້າປຸງໃຫ້ແຊບນີ້ ປຸງອອກປ່ຽວໆນົວໆແດ່ຈັກໜ່ອຍເນາະ ກິນກັບເຂົ້າຂາໝູນີ້ແຊບໆເດີ. ກ່ອງເຂົ້າຂອງເຮົາຍາວຢຽດເລີຍຈ້າທຸກຄົນ. ອີຕາເວນກໍສັບຂະໜາດເລີຍ. ອັນນີ້ກໍຄືເຮັດຊອຍໂຄດແຮກເພິ່ນຊື່ໆເດ້ນີ້ ບໍ່ໄດ້ອີ່ຫຍັງດອກ. ບໍ່ຕ້ອງຖາມເດີວ່າກ່ອງນີ້ລາຄາເທົ່າໃດ. ເຫັນກ່ອງໃຫຍ່ໆຈຸກໆນີ້ບໍ່ມີລາຄາຈ້າທຸກຄົນ. ສ່ວນກິລາທີ່ວ່ານີ້ກໍຄືເຕະຟຸດບອນ ເຕະຟຸດຊອລຈ້າ ມີທັງໝົດທີມລະຫ້າຄົນ ເພາະວ່າມັນເປັນສະໜາມຫຍ້າທຽມເນາະ ມັນເປັນສະໜາມທີ່ບໍ່ໃຫຍ່ປານໃດ ກໍເລີຍໃຊ້ຝ່າຍລະຫ້າຄົນຈ້າ. ນັກຟຸດບອນເພິ່ນກໍມາທົ່ວສາລະທິດເລີຍ ມີປະມານ 10 ກວ່າທີມຈ້າທຸກຄົນ. ສ່ວນບັນນາເຂຂອງເຮົາ U12 ກໍໄດ້ຜ່ານເຂົ້າໄປຊິງໃນມື້ນີ້. ສ່ວນເຂົ້າກ່ອງຂອງເຮົາກໍເລັ່ງຈ້າທຸກຄົນ ເພາະວ່າຕອນນີ້ໃກ້ຊິຮອດທ່ຽງແລ້ວ. ແຕ່ວ່າຄວາມຈິງແລ້ວຢູ່ສະໜາມຟຸດຊອລກໍມີຮ້ານຄ້າຫຼາຍໆ ຄັນເດັກນ້ອຍເພິ່ນຫິວເພິ່ນກໍຊື້ກິນຢູ່ພໍສ່ຳນັ້ນ. ເຂົ້າກ່ອງໃຫຍ່ໆ ອັນນີ້ກໍຄືຊິກິນບໍ່ເບິດດອກເນາະ. ພໍດີປ້າມີເພິ່ນມາພໍດີ ກໍເລີຍມາຊອຍກັນ ກໍມາຊອຍກັນແພັກຄົນລະໄມ້ລະມື ເອົາໄປໃຫ້ເຮືອນຍາຍປຸງປິງນຳ ແລ້ວກໍເຮືອນນາຍົກນຳ. ລວມໆແລ້ວເຂົ້າຂາໝູມື້ນີ້ກໍໄດ້ກິນກັນສູ່ຄູ່ສູ່ຄົນຈ້າ.